ວິທີການສະບັບຂອງຍາຍເລນູເດີ ອັນນີ້ມັນກໍຊິບໍ່ຄືກັນດອກແຕ່ລະຄົນ. ເຮົາກໍນັບອັນນີ້ແໝ ໜຶ່ງ ສອງ ສາມ ຍົກເສັ້ນທີສີ່ເປັນຫຼັກແລກ. ທຸກໂຕຂ້ອຍຊິເຮັດແບບນີ້ ທຸກໂຕເລີຍ ບໍ່ວ່າແຕ່ ກໍໄກ່ ຂໍໄຂ່ ມື້ນີ້ຈະທຳເປັນກໍໄກ່ນະ. ນີ້ ແລ້ວກໍຍົກສາມ ກໍໄກ່ ຍົກສາມ ເຫັນຢູ່ແລ້ວເນາະ ອັນນັ້ນຢູ່ແລ້ວເນາະ. ນີ້ຊິເປັນແນວນີ້ແຫຼະ ນີ້ຊິສານໄປຈັ່ງຊີ້ ກໍໄກ່ກໍຊິເຮັດ ຖ້າກໍໄກ່ ບາດນີ້ກໍໄກ່ເຮົາສົມມຸດວ່າເປັນແບບນີ້ ເຮົາກໍຕ້ອງມາຕັ້ງຖານອີກເດ້ ຕັ້ງເປັນເສົາຕໍ່ໄປ. ເຮົາກໍຕ້ອງເລີ່ມຕົ້ນກໍຄືເກົ່າ ໜຶ່ງ ສອງ ສາມ ຍົກເສັ້ນທີສີ່ຄືເກົ່າ. ນີ້ ເຫັນບໍ່ ມັນຕ້ອງສານໄປແນວນີ້ເດ້ ເພາະມັນເປັນລາຍໄຂວ້ ມັນຍາກ ຍາກແທ້ເດ້ນີ້. ນີ້ ເຮົາກໍຕ້ອງສານໄປຈັ່ງຊີ້. ບາດນີ້ເຮົາຊິເລີ່ມໂຕໃໝ່ເດ້ ເພາະວ່າເຮົາຊິສານຂຶ້ນໄປເລີຍບໍ່ແລ້ວ ບໍ່ໄດ້ເດ້ ເພາະເຮົາຕ້ອງຕໍ່ໂຕໃໝ່ໄປອີກ ຕໍ່ໂຕໃໝ່ໄປເລື້ອຍ. ເຮົາກໍຕ້ອງສົມມຸດ ເພາະວ່າຂ້ອຍເຮັດແລ້ວຂ້ອຍບໍ່ມີແບບ ຂ້ອຍກໍຕ້ອງສົມມຸດເອົາ ກະເອົາ. ຖ້າຂ້ອຍເຮັດບໍ່ໄດ້ ຂ້ອຍກໍແກ້ມົ້ວໄປຈັ່ງຊັ້ນລະ. ເລີ່ມຕົ້ນໂຕໃໝ່ກະ ໜຶ່ງ ສອງ ສາມ ຍົກເສັ້ນທີສີ່ຄືເກົ່າ ແລ້ວກະເຮັດແບບນີ້ ຈະເປັນຂໍໄຂ່ເນາະ. ເອົາມາ ອັນນີ້ເພິ່ນວ່າເບິ່ງ ຈະເປັນຂໍໄຂ່ ຂໍໄຂ່ກໍຊິເຮັດແນວນີ້ເນາະ ຂໍໄຂ່ ໜຶ່ງ ນີ້ ສອດເຂົ້າມານີ້ເລີຍ ເພາະວ່າເຮົາຕ້ອງຕໍ່ໂຕກັນ ແລ້ວກໍຍົກແບບນີ້ ນີ້ ສາມ ແບບນີ້ ເພາະວ່າເຮົາຕ້ອງເອົາເປັນສາມ ສາມມັນຄ່ອຍລົງໂຕ. ນີ້ ນີ້ ນີ້ກໍສາມ ກໍນັບໄປວ່າເຮົາຊິເອົາໂຕນ້ອຍໂຕໃຫຍ່ ຄວາມອ້ວນຄວາມຜອມຂອງເຂົາ. ອັນນີ້ເຮົາກໍສານເປັນຫົວ ຊິຂຶ້ນຫົວເລີຍນີ້. ເຮົາກໍເອົາເຄິ່ງນີ້ກ່ອນ ບາດນີ້ ເອົາ ໃຫ້ທຸກຄົນສົມມຸດເອົານະ. ບາດນີ້ເຮົາກໍຊິມາເຮັດກໍໄກ່ເດ້ ບາດນີ້ ຈະມາທຳກໍໄກ່. ມັນກໍເຮັດວົນໄປວຽນມາ. ຖ້າຜູ້ໃດຊຳນານແດ່ ເຂົາກໍວາງຕຳແໜ່ງໄປເລີຍນະ. ຂ້ອຍກໍຍັງຈຳບໍ່ໄດ້ຄືເກົ່ານັ້ນລະ. ຫາກພໍຢາກເວົ້າໃຫ້ຟັງໄດ້ຢູ່. ກໍຊິເອົາຢູ່ທີ່ເກົ້າຫຼັກເນາະ ເກົ້າຫຼັກ ໜຶ່ງ ສອງ ສາມ ສີ່ ຫ້າ ຫົກ ຂ້ອຍກໍທຳໄປຄຶດໄປເດ້. ຂ້ອຍເຖິງບໍ່ກ້າ ເຖິງບໍ່ຢາກເຮັດຄລິບສອນຜູ້ໃດ ເພາະມັນເຮັດຍາກ ຕົວໜັງສືນະ ເຮົາຕ້ອງໃຊ້ເວລາຂອງເຮົາເອງ. ນີ້ເຮົາກໍສົມມຸດວ່າກໍໄກ່ມັນຕ້ອງເປັນຫົວລົງມາຈັ່ງຊີ້ ເຮົາກໍຕ້ອງແກະເອົາ. ແກະເອົານີ້ ແກະເອົາ ເຮົາກໍສົມມຸດເອົາອີກ. ແລ້ວກໍມາເຮັດທາງນີ້ອີກ. ບໍ່ແມ່ນວ່າຊິສານຂຶ້ນໄປເທື່ອດຽວໄດ້ນີ້ ເພາະວ່າມັນເປັນເສັ້ນດຽວກັນເນາະ ເສັ້ນພວກນີ້ ເສັ້ນຕໍ່ກັນຂຶ້ນໄປ. ນີ້ ກໍໄກ່ໄດ້ແລ້ວ. ອັນນີ້ແຄ່ເປັນແນວທາງຊື່ໆ. ບາດນີ້ຂໍໄຂ່ ບາດນີ້ເຮົາຕ້ອງມາເລີ່ມ ເຮົາກໍຕ້ອງເຮັດຂໍໄຂ່ ເອົາຂຶ້ນເທື່ອລະສາມ ໄລ່ສາມ. ເພາະວ່າເຮັດໄລ່ສອງແລ້ວມັນບໍ່ຄ່ອຍລົງໂຕ ຕົວໜັງສືມັນຊິບໍ່ລົງໂຕ ຊິເຮັດຍາກ. ສະບັບຂອງຍາຍເລນູນັ້ນ ໜຶ່ງ ສອງ ສາມ ສີ່ ຫ້າ ຫົກ ຫົກແລ້ວ ເຮົາກໍຕ້ອງໃສ່ຫົວຕົງນີ້. ບາດເຮົາກໍກະເອົາພ້ອມເດ້ ກະຊິໃສ່ຫົວ. ນີ້ ກວ່າຊິໄດ້ແຕ່ລະໂຕ. ບາດນີ້ໂຕໃດທີ່ເຮົາບໍ່ມີແບບ ທີ່ເຮົາຍັງບໍ່ເຄີຍເຮັດ ເຮົາກໍຕ້ອງແກະໃໝ່ ເຮົາກໍຕ້ອງແກະໃໝ່ ແລ້ວເຮົາກໍຕ້ອງ ຖ້າເຮົາເຮັດບໍ່ໄດ້ ເຮົາກໍຮື້ ເຮົາກໍແກະຢູ່ຫັ້ນລະ ຈົນໄດ້. ອັນນີ້ຄືສົມມຸດແບບ ອັນນີ້ແລ້ວເດ້ນີ້ ຖ້າເຮົາຊິຕໍ່ໂຕໃໝ່ ເຮົາກໍເລີ່ມຄືເກົ່າ ຍົກເສັ້ນທີສາມ ຍົກເສັ້ນທີສີ່. ອັນນີ້ແຄ່ທຳໃຫ້ເປັນຄ່າວໆຊື່ໆ. ອັນນີ້ຄືຂໍໄຂ່ ນີ້. ມັນຊິເປັນຈັ່ງຊີ້ລະ ນີ້ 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 ນີ້. ກ ໄກ່ ຂ ໄຂ່ນີ້. ບາດນີ້ແຕ່ລະໂຕຄວາມສູງຄວາມຍາວມັນກໍ ເຮົາກໍຕ້ອງໄດ້ກະເອົາເດ້ ວ່າຖ້າເປັນ ຍ ຍັກ ເອົາ ບາດນີ້ ຍ ຍັກກໍຊິຍາກໄປອີກ ເຮົາຊິໄປເຮັດໝ່ອງໃດ ຄໍມັນຍັກໆເຂົ້າໝ່ອງໃດອີກ ໂອ້ ຍາກຄັກເດີ. ນີ້ ເອົາແບບຄ່າວໆໃຫ້ດູ ແຄ່ເປັນແນວທາງ ຊິປະມານນີ້. ເວລາສານ ເຮົາກໍຕ້ອງສານ ບາດນີ້ເຮົາຢາກໄດ້ໂຕນີ້ແມ່ນບໍ່? ອັນນີ້ຂ້ອຍແຄ່ເຮັດຈົບໃຫ້ເບິ່ງຊື່ໆ ຖ້າຕ້ອງຕໍ່ໂຕໄປຕະຫຼອດນີ້ ຕໍ່ໄປຈັ່ງຊີ້ ຈັ່ງຊີ້ລະເດີ. ໂອ້ ຄືຍາວແທ້ ຊິມີຄົນເບິ່ງຈົບບໍ່ນີ້?